ܚܕ ܕܪܣܐ ܐܚܪܢܐ ܬܠܝܬܝܐ، ܩܐ ܕܐܢܐ ܝܠ̈ܐ ܙܥܘܪ̈ܐ، 13 ܟܬܝܒܐ 3، 13/3، 2021. ܒܚܝܪܝܬܘܢ ܒܐܢܐ ܫܟܠ̈ܐ، ܩܕܡܝܐ ܫܟܠܐ ܕܬܘܪܐ ܝܠܗ، ܐܚܪܝܐ ܫܟܠܐ ܕܦܘܢܕܐ، ܐܚܪܝܐ ܫܟܠܐ ܕܫܪܓܐ ܕܩܕܝܠܐ. ܕܐܡܪܝܬܘܢ ܬܘ ܙܩܦܐ ܠܘܘ ܬܘ، ܪܝܫ ܙܩܦܐ ܠܐܠܦ ܪܐ، ܬܘܪܐ. ܦܐ ܪܒܨܐ ܢܘܢ ܦܘܢ، ܕܠܬ ܙܩܦܐ ܠܐܠܦ ܕܐ، ܦܘܢܕܐ. ܫܝܢ، ܪܝܫ ܙܩܦܐ ܪܐ، ܫܪܐ. ܓܡܠ ܠܐ ܩܪܝܐ، ܝܘܕ ܙܩܦܐ ܠܐܠܦ ܝܐ، ܫܪܝܐ، ܝܘܕ ܙܩܦܐ ܠܐܠܦ ܝܐ، ܫܪܝܐ. ܩܘܦ، ܕܠܬ ܚܒܨܐ ܕܝ، ܩܕܝ، ܠܡܕ ܙܩܦܐ ܠܐܠܦ ܠܐ، ܩܕܝܠܐ. ܬܘܪܐ، ܬܘܪܐ، ܦܘܢܕܐ، ܫܪܝܐ، ܩܕܝܠܐ. ܐܘܐ ܝܠܗ ܛܠܘܟܘܢ ܕܪܣܐ ܕܬܪܝ ܐܢܐ ܙܥܘܪ̈ܐ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܪܒܐ ܪܢܕܐ ܟܐ ܥܒܕܝܬܘܢ ܠܗ، ܡܫܕܪܝܬܘܢ ܠܗ، ܒܣܡܐ ܓܢܘܟܘܢ ܘܓܢܐ ܕܒܒܘܟܘܢ ܘܝܡܘܟܘܢ، ܕܝܠܗ ܡܗܝܘܪܐ ܠܘܟܘܢ ܘܡܠܘܦܐ ܠܘܟܘܢ. ܒܣܝܡ̈ܐ ܪܒܐ.